ངའི་གཅེས་པའི་ཡུལ་མི་གུན་ན་མས་ཀར། དེ་རིང་ཡང་ལན་ཅིག་མན་ཀི་བཱད་དི་ཕིའ་འབྲེལ་ཏེ་ཨིན་ནོག། ཞག་གཉིས་སི་སྟིང་ནེ་ཌི་སེམ་བར་རི་ཟླ་འགོ་ཟུག་ཆ་ཅེས་ཨིན་ནོག། ཡང་ཌི་སེམ་བར་ཡོང་ང་ཞིག་དང་སའི་ཀོ་ལོ་ཇི་ཀ་ལི་ང་དང་ངི་ལོ་བོ་བུད་ས་མ་ནོག། འི་བོ་ལོའི་སྟིང་མཇུག་གི་ཟླ་ཨིན་ནོག། ཡང་ལོ་སོ་མའི་ཕིའ་བསམ་བློ་བཏང་ཅེས་འགོ་ཟུག་ཅོ་འ་ནོག། འི་ན་ཟླའི་ནང་ང་ནེ་བི་ཌེ་དང་ཨརམ་ཕོརས་ཕི་ལེག་ཌེ་གུན་ནང་རྒྱལ་ཁབ་བི་རྩི་ཡ་ནོག། ང་དང་ཚང་མ་ཐུགས་རྒྱུས་ཨིན་ནོག། 1971་ཌི་སེམ་བར་རི་ཚེས་16་གི་ཞག་ག་དམག་འཐབ་སི་ལོ་སྟོན་50་པ་རྒྱལ་ཁབ་བི་རྩི་ཅེས་ཨིན་ནོག། ངས་འི་ཞག་ཚང་མའི་སྐབས་ལ་རྒྱལ་ཁབ་བི་སྲུང་སྐྱོབ་དམག་སྡེ་ཨིད་ཏུ་ཅོའད། ང་དང་ངི་དཔའ་བོ་གུན་ནི་ཨིད་ཏུ་ཅོའད། ཡང་དམིགས་བསལ་ལི་འི་ཙོགས་སི་དཔའ་བོ་སྐྱེ་ཅུག་ཁན་དཔའ་མོ་ཨ་མ་གུན་ལའང་དད་གུས་ཞུའད། དུས་རྒྱུན་ཙོགས་ལ་ང་ད་ལན་ནང་ང་ན་མོ་ཨེབ་སི་ཀ་མའི་གོབ་བི་ཀ་ཉེ་ཞ་ཚང་མའི་སྤ་སྤེ་མང་པོ་ཞིག་ལེབ། ཉེ་ཞ་ཚང་མས་ང་ནང་ཚང་སི་ཐུས་མི་ཞིག་སམ་ཨིན་ཅིག། ཉེ་ཞ་རང་ངི་སྐྱིད་སྡུག་གུན་ཤད་ཨིན། ཨིན་ནའང་ང་གཞོན་ནུ་མང་པོ་ཞིག་དུག། སློབ་ཕྲུག་གང་དུག། ང་བདེན་པའི་རང་སྐྱིད་པོ་ཚོར་ར་རག། མན་ཀི་བཱད་དི་འི་ནང་ཚང་ཆད་མེད་ལ་ཆེན་མོ་ཆེན་སེམས་སི་ནང་འབྲེལ་ཨིན་ཅིག་ཨིན་ནོག། ཡང་དམིགས་ཡུལ་དང་མཉམ་པོ་འབྲེལ་ཏེ་ཨིན་ནོག། ང་དང་ངི་འབྲེལ་སྟན་པོ་ང་དང་ངི་ནང་ལོགས་ཀ་ཆད་མེད་ལ་གྲུབ་འབྲས་རྒྱལ་ལ་ཁྱད་ལེབ་ཅུག་ཨིན་ཅིག་ཨིན་ནོག། ངའི་གཅེས་པའི་ཡུལ་མི་གུན། ང་སི་ཏཱ་པུ་རི་ཨ་ཇུས་ཝ་ནི་བྲིས་ཏེ་དུག། ཨམ་རིད་མ་ཧོ་ཙབ་དང་འབྲེལ་ཏེ་གསུང་གྲོས་གུན་ཁོང་ང་མ་བདེ་མོ་ཚོར་དུག། ཁོང་ངི་རང་ངི་མཛའ་བོ་གུན་དང་མཉམ་པོ་མན་ཀི་བཱད་ཉན་ཅེས་དང་ཡུལ་རང་དབང་ངི་ཕིའ་ཕྱག་ལས་མཛད་ཁན་གུན་ནི་སྐོར་ལ་མང་པོ་རྒྱུས་ཆ་ཅེས་ལོབ་ཤེས་སི་ཆད་མེད་ལ་བརྩོན་འགྲུས་ཅོ་ཨིན་ནོག། ཁྲོ་པ་གུན། ཨམ་རིད་མ་ཧོ་ཙབ་ལེབ་ཅེས་དང་མཉམ་པོ་ང་དང་ངི་རྒྱལ་ཁབ་བི་ཕིའ་ཅི་ཅོ་ཅེས་སི་སྤོབས་པ་བཏང་ང་ནོག། ཡང་ད་རྒྱལ་ཁབ་གང་པོའི་ནང་ང་མི་ཕལ་པ་ཨིན་འགྲོ་གཞུང་གུན་མངའ་སྡེ་ནེ་བཏང་སྟེ་པར་ལི་མེན་ཚག་པ་ཨམ་རིད་མ་ཧོ་ཙབ་བི་ཀུ་ཅོ་དང་མཉམ་པོ་ཆད་མེད་ལ་འི་མ་ཧོ་ཙབ་དང་མཉམ་པོ་འབྲེལ་ཏེ་སྒྲིག་རིམ་གུན་འགྲུལ་ཨིན་ནོག། ཨིན་ན་ཙོགས་སི་ཨིད་འཕྲོག་ཤེས་ཅན་ནི་སྒྲིག་རིམ་ཞིག་ལྡི་ལི་ནང་ང་སོང་སྟེ་ཨིན་ནོག། ཨ་ཟ་དི་ཀི་ཀ་ཧ་ནི་བ་ཅོན་ཀི་ཟུ་བ་ནི་སྒྲིག་རིམ་མི་ནང་ང་ཕྲུ་གུ་གུན་ནི་རང་དབང་ངི་ཕིའ་འབད་བརྩོན་དང་འབྲེལ་ཏེ་སྐོར་གུན་ཤད་ཨིན་ནོག། སྤེ་ར་ཁག་ཅན་འི་བོ་དུག་པིན། ཨིན་ན་ནང་ང་རྒྱ་གར་དང་མཉམ་པོ་ནེ་པཱལ། མོ་རི་ཤིས། ཏན་ཛེ་ནི་ཡ། ནིའུ་ཛི་ལེནྜ་དང་ཕེ་གི་སློབ་ཕྲུག་གུན་ཐུས་ཏེ་ཨིན་ནོག། ང་དང་ཡུལ་ལི་ནོར་བུ་ONGC སོ་སོ་ཞིག་ག་ཨམ་རིད་མ་ཧོ་ཙབ་བི་རྩི་ཨིན་ཅིག་ཨིན་ནོག། ONGC དག་སའི་རིང་ལ་ཨོའིལ་ཕིལ་གུན་ནི་ནང་ང་རང་ངི་སློབ་ཕྲུག་གུན་ནི་ཕིའ་སི་ཊ་ཌི་ཊུར་གྲ་སྒྲིག་ཅོ་ཨིན་ཅིག་ཨིན་ནོག། འི་ཊུར་བོའི་ནང་ང་གཞོན་ནུ་གུན་ནི་ONGC ཨོའིལ་ཕིལ་ཨོ་པ་རེ་ཤན་ནི་སྐོར་གུན་ཤད་ཨིན་ཅིག་ཨིན་ནོག། འི་བོའི་དམིགས་ཡུལ་ང་དང་ཨིན་ཇི་ནེར་རྒྱལ་ཁབ་གསར་བཞེངས་སི་བརྩོན་འགྲུས་སི་ནང་ང་ངར་ཤུགས་དང་མཉམ་པོ་རོགས་བཏང་ཐུབ་ཨིན། ཁྲོ་པ་གུན། རང་དབང་ངི་ནང་ང་ང་དང་ང་ཇན་ཇ་ཏི་ཡ་རིགས་སི་ཁག་ཡོད་ཁན་གུན་མཐོང་ཨིན་ཅིག། རྒྱལ་ཁབ་བི་ནང་ང་ཇན་ཇ་ཏི་ཡ་གོ་རབ་དུག་ཞག་གང་རྩིས་ཏེ་ཨིན་པིན། རྒྱལ་ཁབ་བ་ཁག་སོ་སོའི་ནང་ང་འི་བོ་དང་འབྲེལ་ཏེ་སྒྲིག་རིམ་མང་སོང་། ཨན་ཌ་མན་ནི་ཀོ་བར་མཚོ་གླིང་ངི་ནང་ང་ཇར་ཝ་དང་ཨ་ནོ་གྱ་ཙོགས་སི་ཇན་ཇ་ཏི་མི་རིགས་སི་མི་གུན་ནི་རང་ངི་ཤེས་རིག་སྟན་ཏེ་ཨིན་པིན། ཧ་ལས་ཤེས་སི་ལས་ཤིག་ཧི་མ་ཅལ་པར་དེཤ་སི་ནང་ང་ཨུ་ནེ་མ་ནི་ཡ་ཅུར་རའི་ཊར་རམ་ཀུམ་ཇོ་ཤི་ཇི་ཡང་མོལ་ཏེ་དུག། ཁོང་ངི་པོས་ཊེཇ་སི་ཊེམ་མི་ཀ་ཡང་ན་ཨི་ཟུག་ཆུང་ངུན་པོས་ཊེཇ་སི་ཊེམ་མི་ཀ་ནེ་ཏཱ་ཇི་སུ་བྷཱཤ་ཅན་དྲ་བོས་དང་སྲིད་བློན་ཟུར་པ་ལཱལ་བྷ་དུར་ཤཱ་སྟྲི་ཇི་སྐེཆ་མང་པོ་ཅོས་ཏེ་ཧིན་དི་ནང་བྲིས་ཁན་རམ་ཚིག་སི་ཀ་ཁོང་གུན་ནི་སྐེཆ་ཅོས་ཏེ་ཨིན་ནོག། ཀ་ནང་ང་དུས་པ་ཅོས་ཏེ་སྒོ་སྐྱོང་ཉིས་ཀོའི་མི་ཚེ་སྟན་ཏེ་ཡོད་དེ་ཨིན་ནོག། མ་དྷྱ་པར་དེ་ཤི་ཀད་ནི་ཁྲོ་པ་རེ་གི་སྐོར་རེ་གང་སྒྲིག་རིམ་མི་ནང་ང་ཤད་དེ་དུག། ཨིན་ནའང་ར་ནི་དུར་ག་ཝ་ལི་སྤར་སལ་སྟན་ཁན་གུན་ཨིད་ཏུ་ཡོང་ཅུག་སྟེ་ཨིན་ནོག། ཨིན་ན་ཙོགས་སི་སྒྲིག་རིམ་ཞིག་ཀ་ཤི་ནང་ང་སོང་སྟེ་ཨིན་ནོག། གོ་སྭ་མི་ཐུལ་སི་དཱས། སནྟ་ཀ་བིར། སནྟ་རའོ་དཱས། བར་ཏ་ནུའི། ཧ་རི་ཅན་དར། མུན་ཤི་པྲེམ་ཅན་དང་ཇའི་ཤང་ཀར་པར་སད་ཙོགས་སི་མཁས་པ་གུན་ནི་རྩིས་པའི་ནང་ང་ཞག་གསུམ་མི་མ་ཧོ་ཙབ་བི་གྲ་སྒྲིག་ཅོས་ཏེ་ཨིན་པིན། དུས་རབས་སོ་མའི་ནང་ང་ཁོང་ཚང་མ་ལ་རྒྱལ་ཁབ་བི་མི་མང་ལ་སྐུལ་མ་མ་ཁག་ཆེན་མོ་ལུས། ཉེ་རང་ང་ཐུགས་ཀྱི་དོད་འགྲོ། མན་ཀི་བཱད་དི་སྔོན་མ་ཨེ་པི་སོ་ཌི་རིང་ལ་ངས་འགྲན་བསྡུར་རི་སྐོར་ལ་ཟེར་པིན། ཀམ་པི་ཊི་ཤན་ནི་སྐོར་ལ་ཟེར་ཏེ་ཨིན་པིན། གཅིག་ཡུལ་དོན་ནི་གླུ་འབྲི་ཅེས། ཡུལ་དོན་དང་འབྲེལ་ཏེ་མང་ངི་སང་མང་ང་འབྲེལ་ཁན་ནི་རྒྱུས་གུན་ནེ་རང་མགོ་ལི་ཅོ་ཅེས་དང་། ངའི་ཕྲུ་གུ་གུན་ནི་ཨ་མའི་རྒྱ་གར་ཨ་མའི་རྨི་ལམ་ལྟ་བཅུག་ཅེས་ཅན་ཨ་ལོ་བྲིས་ཏེ་ཨིན་ནོག། ང་རེ་བ་རག། འི་འགྲན་བསྡུར་གུན་ནི་ནང་ང་ཉེ་རང་ངི་ཨེན་ཊྲི་བཀལ་ཏེ་ཡོད་འགྲོ། ཐབས་ལྡིང་ངང་ཅོ་ཚར་ཏེ་ཡོད་འགྲོ། ཡང་རང་ངི་གྲོས་པ་གུན་དང་གྲོས་བསྡུར་རང་ཅོ་ཚར་ཏེ་ཡོད་འགྲོ། ང་རེ་བ་རག་རྒྱ་གར་རི་ཁག་ཚང་མ་ནེ་འི་སྒྲིག་རིམ་པོ་ཉེ་རང་ངི་དཀར་མེད་རྐྱེན་ལ་ཁྱེར་ཨིན། ངའི་གཅེས་པའི་ཁྲོམ་མི་གུན། འི་གྲོས་བསྡུར་རི་ནང་ང་ངའི་ཉེ་ཞ་གུན་བིན་དཱ་ཝན་ལ་ཁྱེར་ཨིན། བིན་དཱ་ཝན་ནི་སྐོར་ལ་ཟེར་དུག། འི་བོ་བྷག་ཝན་ནི་ཅམས་པའི་ཞགས་ཏེ་ང་ཏང་གྲོས་པ་གུན་ནི་ཟེར་དུག། ཡ་ཨ་ས་དི་རི་ཅིད་མ། ཁཊ་ཇ་ཊ་མ་ཊི་མ་རི། བིན་དཱ་ཝ་སུག་རང་ཝེ། བིན་དཱ་ཝན་རང་གི་ཀ་ཧུ་ན་པེ་ཨའུལ། ཡང་ན་བིན་དཱ་ཝན་ནི་ཁྱད་ཆོས་ང་ཏང་ཚང་མ་རང་རང་ངི་དད་པ་ནང་བཞིན་ལ་དཀར་མེད་ཟེར་ར་ནོག། ཨིན་ནའང་བིན་དཱ་ཝན་ནི་ཀ་སེམས་སྐྱིད་པོ་ཡོད་འི་རུ་ཡོད་ཁན་ནི་སྤེ་ར་ཏེ་བོའི་སྐྱིད་ཉམ་སུའང་ཐོབ་ཐུབ་ཅེས་མ་ནོག། ཏེ་བོ་ཚང་མ་ཨིན་ནོག། ཏེ་ན་ཕི་ཡ་བིན་དཱ་ཝན་འཇིག་རྟེན་གང་པོའི་མི་གུན་ལ་རང་ངི་ཕྱོགས་ལ་ཡིད་འཕྲོག་ཅུག་ག་ནོག། འི་བོའི་ཁྱད་ཉེ་རང་ང་འཇིག་རྟེན་ནི་ཕྲུ་གུ་གུན་ནེ་ཐོབ་ཅེས་ཨིན་ནོག། ལྷོ་ཕྱོགས་སི་ཨོས་ཊྲེ་ལི་ཡ་ཀ་ནང་ང་གྲོང་ཁྱེར་ཞིག་པ་རད་ཀྲི་ཀེཊ་ལ་ཐད་ཁན་གུན་འི་ན་བོའི་སྐོར་ལ་རྒྱུས་ཡོད་འགྲོ། ཅི་ཟེར་ན་པ་རད་དི་ནང་ང་དུས་རྒྱུན་ལ་ཀྲི་ཀེཊ་མེཆ་ཆེན་དུག་ག་ནོག། པ་རད་དི་ནང་ང་སེ་ཀྲེཌ་ཨིན་ཌི་ཡ་གེ་ལ་རི་འི་མིང་ངི་ཀ་ཨརཊ་གེ་ལ་རི་ཞིག་ཡོད་དེ་ཨིན་ནོག། འི་གེ་ལ་རི་སུ་ཝན་ཝེ་ལི་ནེ་ན་ས་ལྡེ་མོ་ཞིག་གི་ཀ་ཅོས་ཏེ་ཨིན་ནོག། ཡང་འི་བོ་ཨོས་ཊྲེ་ལི་ཡའི་ན་ས་ཁྲོམ་མི་ཇ་གད་ཏ་ར་ནི་དཱ་སི་ཇི་བརྩོན་འགྲུས་སི་གྲུབ་འབྲས་ཨིན་ནོག། ཇ་གད་ཏ་ར་ནི་ཇི་འི་ན་ཟུག་ག་ཏ་ཨོས་ཊྲེ་ལི་ཡ་པ་ཨིན་ནོག། སྐྱེ་ཅེས་སང་འི་རུ་སྐྱེས་ཏེ་ནོག། སྲལ་སྐྱོང་ངང་འི་རུ་བཏང་སྟེ་ནོག། ཨིན་ནའང་ལོ་13་མི་སང་མང་ང་ཏུས་བྲིན་དཱ་ཝན་ལ་སྐྱོད་དེ་ཕུད་དེ་ཨིན་ནོག། ཁོང་ངི་མོལ་ཅེས་ལ་ཁོང་ཨོས་ཊྲེ་ལི་ཡ་ལོགས་ཏེ་ལེབ། རང་ངི་རྒྱལ་ཁབ་བ་ལོགས་ཏེ་ཏ་སོང་། ཨིན་ནའང་ཁོང་བྲིན་དཱ་ཝན་མ་ནེ་བརྗེད་མ་ཐུབ། ཏེ་ཕི་ཡ་ཁོང་ངི་བྲིན་དཱ་ཝན་དང་ཏེ་བོའི་འདོད་པ་དང་འབྲེལ་ཏེ་ལུས་ཤེས་ལ་ཨོས་ཊྲེ་ལི་ཡའི་ནང་ང་བྲིན་དཱ་ཝན་བཞེངས་ཏེ་ཨིན་ནོག། རང་ངི་རྩལ་ལ་བརྒྱུད་དེ་ཁོང་ངི་ཧ་ལས་ཤེས་བྲིན་དཱ་ཝན་ཅོས་ཏེ་ཨིན་ནོག། ཏེ་རུ་ཡོང་ཁན་གུན་ལ་ན་མང་པོའི་རྩལ་བཏང་ཅེས་སི་སྐབས་ཐོབ་བ་ནོག། ཁོང་ངི་རྒྱ་གར་རི་སྐད་གྲགས་ཅན་གནས་མཇལ་ལི་ན་ས་བྲིན་དཱ་ཝན་ནའོ་དིབ་དང་ཇ་གན་ནཱཐ་པུ་རི་ཚིར་ཀ་ཏ་ཤེས་རིག་བཏང་ཅེས་ལ་ཐོབ་བ་ནོག། འི་རུ་བྷག་ཝན་ཀྲིཤ་ནའི་སྐུ་ཚེ་དང་འབྲེལ་ཏེ་བཟོ་སྣ་ཚོགས་ཤིག་གི་ཀ་འགྲེམས་སྟོན་ཅོས་ཏེ་ཡོད་དེ་ཨིན་ནོག། འི་ནང་ནེ་བཟོ་ཅིག་འི་ཟུག་ཤིག་གང་ཡོད་དེ་ཨིན་ནོག། ཀ་ནང་ང་བྷག་ཝན་ཀྲིཤ་ནའི་གོ་དཱ་ཝ་རིའི་རྩེ་ཀ་རང་ངི་ཐེབ་ཆུང་མའི་ཀ་ཁུར་ཏེ་ཡོད། ཀ་ཡོག་ག་བྲིན་དཱ་ཝན་ནི་མི་གུན་ཡོད་དེ་ཨིན་ནོག། ཇ་གད་ཏ་རི་ནི་ཇི་འི་བརྩོན་འགྲུས་གང་ཤན་བདེན་པ་རང་ང་ཏང་ང་ཀྲིཤ་ན་དད་མོས་པ་གུན་ལ་མཇལ་ཁ་བཏང་སྟེ་ཨིན་ནོག། ངས་ཁོང་ང་འི་བརྩོན་འགྲུས་སི་ཕི་ཡ་མ་མང་པོ་བཀྲ་ཤིས་བདེ་ལེགས་ཞུ་ཡོད། ངའི་གཅེས་པའི་ཡུལ་མི་གུན། དག་ས་ངས་ཨོས་ཊྲེ་ལི་ཡའི་པྲ་ཏི་ནང་ང་ཅོས་ཏེ་ཡོད་ཁན་བྲིན་དཱ་ཝན་ནི་སྒོ་རྒྱན་ནི་ཀ་སྤེ་ར་བཏང་ངད་པིན། འི་བོ་ལྡེ་མོ་ཚོར་ཅེས་ཅན་ནི་ཤེས་རབས་ཨིན་ནོག། ཨོས་ཊྲེ་ལི་ཡའི་འབྲེལ་ཞིག་བུན་ཌེལ་ཁན་ནི་ཇཱན་སི་དང་ཉམ་པོ་ཡོད་དེ་ཨིན་ནོག། ནམ་ཇཱན་སི་རྒྱལ་མོ་ལགཤྨི་བཱི་ནམ་ཨིསྟ་ཨིན་ཌི་ཡ་ཀམ་པ་ནི་རྒྱབ་འགལ་ལ་ཁྲིམས་སི་ཐོག་ནེ་ནོར་ལ་ཞིག་དང་ཁོང་ངི་ཁྲིམས་རྩོད་པ་ཇོན་ལང་ཨིན་པིན། ཇོན་ལང་ཨོས་ཊྲེ་ལི་ཡ་པ་ཨིན་པིན། རྒྱ་གར་ལ་དུགས་ཏེ་ཁོང་ངི་རཱ་ནི་ལགཤྨི་བཱི་ཁྲིམས་སི་ཐོག་ནེ་ནོལ་ཏེ་ཨིན་པིན། ང་ཏང་ངི་རང་དབང་ངི་འབད་བརྩོན་ནི་ནང་ང་ཇཱན་སི་དང་བུན་ཌེལ་ཁན་ནི་རྩོམ་ཞིག་ཡོད་དེ་ཨིན་ནོག། འི་བོ་ང་ཏང་ཚང་མ་རྒྱུས་ཨིན་ནོག། འི་ཀ་ལགཤྨི་བཱི་དང་ཨིས་ཀ་རི་བཱི་ཙོགས་སི་དཔའ་མོ་གུན་ཡོངས། ཡང་མེ་ཇར་དྷི་ཡན་ཅན་ཙོགས་སི་རྩལ་དབྱངས་སི་རྟགས་མ་འི་ཡུལ་ལྗོངས་སི་རྒྱལ་ཁབ་བ་དང་། ཁྲོ་པ་གུན་སྤར་སལ་དམག་འཐབ་ཅིག་པའི་ནང་ང་ཐོང་སྟེ་འི་བོ་ཁག་ཅན་ཅིག། སྤར་སལ་བོ་ནམ་སྤེ་ཞིག་གྱུར་ར་ཅིག། ནམ་འི་བོའི་ནོར་སྐལ་གྱུར་ར་ཅིག། ཏེ་ནེ་ཁག་ཚང་མའི་ནང་ང་ཁོང་ངི་ལས་འགུལ་ཐོང་ང་ཅིག། ང་འི་ཟུག་དཔའ་བོ་ཞིག་གི་སྐོར་ལ་སྐུ་ཞབས་ཇའི་ཏཱས་ནེ་ཕྱག་བྲིས་བྲིས་ཏེ་བཀལ་ཏེ་དུག། ཞུ་ལོ་ནི་ནང་ང་གཙང་པོ་ནུན་གཙང་པོ་ནུན་རུའི་ཞིང་བད་པ་གུན་ནི་ཆུའི་ཕི་ཡ་ཁག་ཅན་ཡོང་ངད་པིན། ཨིན་ནའང་ཀུ་ལེ་ཀུ་ལེ་ཡ་ནུན་གཙང་པོ་ཉམས་ཏེ་ཆ་ཅེས་ལ་ལེབ། ཡང་འི་གྲོག་པོ་ཅི་ཞིག་ལུས་ཏེ་ཡོད་ནའང་ཏེ་བོ་ཡུ་རེ་ནང་ང་གྱུར་ཨིན་སོང་། ཇ་ལེ་ནི་མི་གུན་ནི་འི་གནས་ལུགས་པོ་གྱུར་ཅེས་སི་འགན་ཁུརས། ཨིན་ན་ལོའི་མར་ཆི་ནང་ང་འི་བོའི་ཕི་ཡ་ཚོགས་ཆུང་ངུན་ཞིག་ཅོས། ན་ས་དང་སྒམ་ཡུལ་པ་སྟོང་ཕྲག་གི་ལས་འགུལ་དང་འབྲེལ། འི་རུ་ཨ་དམག་སྡེ་གུན་ནི་སྒམ་ཡུལ་པ་གུན་དང་ཉམ་པོ་ལས་ཅོ་ཅེས་སི་འགོ་འཛུགས་ཅོས། ཡང་དེ་རིང་འི་ཙམ་དུས་ཉུང་ངུན་ཞིག་གི་ནང་ང་ཡང་འགྲོ་སོང་ཉུང་ངུན་ཞིག་གི་ནང་ང་འི་གཙང་པོ་བོ་ཡང་སྐྱར་གསོན་པོ་གྱུར། ཡང་ཞིང་བད་པ་ཙམ་ཞིག་ག་འི་བོའི་ཕན་ཐོགས་ཆེན་ཨིན་ནོག། དམག་འཐབ་སི་ཐང་ངི་ཀ་ཚང་སོ་སོ་འི་དཔའ་བོའི་འི་སྤེ་ང་ཏང་ངི་ཁྲོམ་མི་གུན་ནི་ནང་ང་ཁ་ཆ་དི་ཤུགས་ལྟན་ན་ནོག། ཡང་འི་སྤེ་ཤད་ད་ནོག། གལ་ཏེ་ ང་ཏང་ངི་སྟན་ཏེ་བཅོས་ཏེ་བཏང་ཅེས་ཨིན་ནོག། ཅི་ཞིག་ཡང་མི་ཉན་ཅེས་མེད་པ་ཨིན་ནོག། ཡང་ཏེན་ན་ཕི་ཡ་ད་ཟེར་ཚང་མའི་བརྩོན་འགྲུས། ངེ་ཅེས་པའི་ཁྲོམ་མི་གུན། ནམ་ང་ཏང་ངི་ཁོར་ཡུག་སྲུང་སྐྱོབ་ཅོ་བ་ཞིག་ལན་ལ་ཁོར་ཡུག་གི་ང་ཏང་ང་སྲུང་སྐྱོབ་ཅོ་ནོག། འི་སྤེ་ར་བོ་ང་ཏང་ངི་རང་རང་སོ་སོའི་མི་ཚེ་ནང་ང་ཧ་གོ་ནོག། ཡང་ཨིན་ན་ཙོགས་སི་སྤེ་ཞིག་ཏ་མིལ་ནཱ་ཌུའི་མི་གུན་ནི་སྟན་ཏེ་ཏང་ཨིན་ཞིག་འི་སྤེ་ཨིན་ནོག། ཏ་མིལ་ནཱ་ཌུའི་ཏུ་ཏི་ཀུ་རི་རྫོང་ངི་ང་ཏང་ང་རྒྱུས་ཨིན་ནོག། རྒྱ་མཚོའི་མཐའ་མའི་ན་ས་གུན་ནི་ནང་ང་ལན་མང་པོ་ས་ཀྱད་གུན་ནུབ་ཅེས་སི་འཇིགས་པ་ལུས་ས་ནོག། ཏུ་ཏི་ཀུ་རི་ནང་ང་ཨའི་ལེནཌ་ཆུང་ངུན་དང་མཚོའི་མཚོ་ལུང་ངི་ཟུག་ཡོད་པིན། ཀ་གུན་མཚོའི་ནང་ང་ནུབ་ཅེས་སི་འཇིགས་པ་ཡོད་པིན། ན་སའི་མི་མང་གུན་དང་མཁས་པ་གུན་ནི་འི་རང་བཞིན་ནི་གནས་སྐབས་ནེ་སྐྱོབ་ཅེས་སི་ཐབས་སང་རང་བཞིན་གྱུད་ཏེ་གྱུས་ཅོས། འི་མི་གུན་ནམ་འི་མཚོ་གླིང་ངི་ཀ་པལ་མོ་རི་ལྕང་མ་བཙུགས་ཨིན་ནོག། འི་ལྕང་མའི་སའི་ཀོ་ལོན་དང་རླུང་འཚུབ་གུན་ནི་ནང་ལངས་ཏེ་དུག་ག་ནོག། ཡང་ས་ཀྱད་དི་སྲུང་སྐྱོབ་ཅོ་ནོག། འི་གུན་ནི་ཀ་ནེ་འི་ན་ས་བོ་སྐྱོབ་ཅེས་སི་སྤོབས་པ་སོ་མ་སྐྱེས་ཏེ་ཨིན་ནོག། ཁྲོ་པ་གུན། རང་བཞིན་ནི་ཀ་ནེ་ང་ཏང་ངི་འཇིགས་པ་ཏེ་ཟ་ནེ་ཆ་ནོག། ནམ་ང་ཏང་ངི་འི་བོའི་ཆ་ཉོས་པོ་བོར་ར་མེད། ཡང་འི་བོ་གཙང་མ་མེད་ཁན་ཅོ་ཨད། ཁོར་ཡུག་གི་ང་ཏང་ངི་ཨ་མ་ཞིག་གི་ཚབ་ལ་སྟབས་ཡར་བཏང་ང་ནོག། ཡང་ང་ཏང་ངི་འཇིག་རྟེན་ནི་ནང་ང་ཚོན་མདོག་སོ་སོ་སྤེལ་ལ་ནོག། དག་ས་ངེ་སོ་ཤལ་མི་ཌི་ཡའི་ཀ་ལྟད་པིན། མ་ག་ལའི་ནང་ང་ཕ་ལའིང་ཧུཌ་རི་པར་ཞིག་མང་པོ་ཝའི་རལ་ཆ་རུག། ངེ་ཅབ་ལྟ་ཞིག་དང་འི་པར་རི་ཡིད་འཕྲོག་ཅུག་དུག་པིན། ངེ་ཞའི་ནང་ནེ་མང་ཆ་དི་འི་བོ་ཨོན་ལའིན་ནི་ཀ་ནེ་མཐོང་སྟེ་ཡོད་འགྲོ། ལུང་པའི་ནང་ང་ལྡིང་ཁན་འི་ཆུ་གྲུ་བ་དུན་ནེ་ལྟ་ཞིག་དང་ང་ཏང་ང་གྱུས་ཆ་དུག། འི་བོ་གྲོག་པོའི་ཆུའི་ནང་ང་འགྲུལ་དུག། གྲོག་པོའི་ཆུའི་འི་ཙམ་ལགས་མོ་ཆུ་གྲུ་ཆུའི་ནང་ང་ལྡིང་ང་ཞིག་དང་ལུང་པའི་ནང་ང་ལྡིང་ས་ཙོགས་མཐོང་དུག། ང་ཏང་ངི་རྒྱལ་ཁབ་པོ་རྒྱལ་ཁག་མང་པོ་ཞིག་གི་ནང་ང་ཡུལ་ལྗོངས་མང་པོ་འི་ཟུག་ཡོད་དེ་ནོག། ཏེ་རུ་མི་མང་གུན་ནི་རང་བཞིན་ནི་ནོར་སྐལ་ལི་ཚོན་མདོག་གུན་ཉ་ར་ཅོས་ཏེ་བོར་ཏེ་ཡོད་དེ་ནོག། འི་མི་གུན་ནི་རང་བཞིན་དང་ཉམ་པོ་འབྲེལ་ཏེ་དུག་ཅེས་སི་ཐབས་ལམ་དེ་རིང་ངང་སོན་ཏེ་ཡ་བོར་ཏེ་ཡོད་དེ་ནོག། འི་བོ་ང་ཏང་ཚང་མའི་ཕི་ཡ་སྤེ་ཞིག་ཨིན་ནོག། ང་ཏང་ངི་ཉེ་འཁོར་ལ་རང་བཞིན་ནི་རྒྱུ་ཡོད། ང་ཏང་ངི་ཏེ་གུན་ནེ་སྲུང་སྐྱོབ་ཅོ་ཅེས་སི་ཁོང་གུན་ལ་ཡང་སྐྱར་ཏེ་བོའི་ངོ་མ་གནས་ལུགས་ལོགས་ཏེ་བཏང་ཅེས་ཨིན་ན་བོ་ང་ཏང་ཚང་མའི་ཕི་ཡ་མི་མང་སི་ཕི་ཡ་རྒྱལ་ལ་ཨིན་ནོག། ངེ་ཅེས་པའི་ཡུལ་མི་གུན་གཞུང་ངི་ནམ་ཐབས་ཇུས་འདིང་ང་ཞིག་དང་པེ་ནེ་འགྲོ་སོང་ཅོ་བ་ཞིག་དང་ཏུས་སི་ཀ་འཆར་གཞི་གུན་འགྲུབ་ཅུག་ག་ཞིག་དང་མི་མང་གུན་ནི་ཁོང་ངི་ལས་ཅོ་དུག་སམ་མ་ནོག། ཨིན་ནའང་གཞུང་ངི་ཁོང་ངི་ལས་སི་ནང་ང་ཡར་རྒྱས་སི་ལམ་མང་པོ་ཞིག་གི་དཀྱིལ་ལ་མི་མང་སི་དབང་ཆ་དང་འབྲེལ་ཏེ་སྤེ་ར་སེམས་སི་ནང་ང་སྐྱིད་པོ་སོ་སོ་ཞིག་ཡོང་ང་ནོག། གཞུང་ངི་བརྩོན་འགྲུས་གུན་ནི་གཞུང་ངི་འཆར་གཞི་གུན་ཀ་ཟུག་གི་མི་ཞིག་གི་མི་ཚེ་ནང་ང་གྱུར་ཅ་ཀ་ཟུག་གི་ཁྱོང་ཨིན། མི་ཚེ་ཐུང་ངུམས་ཅི་ཡོད། ནམ་འི་བོ་ཚོར་ར་ཞིག་དང་ང་ཏང་ངང་ཁྲིམས་སི་ཙག་ཙག་ཆ་ནོག། འི་བོའི་སེམས་སི་ནང་ངང་དགའ་བའང་སྐྱེ་ཅུག་ག་ནོག། ཡང་འི་འཆར་གཞི་མི་མང་ཚག་པ་འཕྲོ་ཅུག་ཅེས་ལ་སྤོབས་པའང་ཐོབ་བ་ནོག། ཕྱོགས་གཅིག་ནེ་འི་བོ་སེམས་སི་དགའ་མོ་ཞིག་ཨིན་ནོག། ཡང་འི་ཕི་ཡ་ནམ་མན་གྱི་བཱད་དི་ནང་ང་ང་ཏང་དང་ཉམ་པོ་འི་ཟུག་ཁྲོ་པ་གཉིས་འབྲེལ་ཨིན་ནོག། ཀ་གུན་ནི་རང་ངི་སྤོབས་པའི་བཞག་སྟེ་མི་ཚེ་སོ་མ་ཞིག་གི་རྒྱལ་ཁ་ལེན་ཏེ་ཡོངས་ཏེ་ཨིན་ནོག། ཁོང་གུན་ནི་ཨ་ཡུཤ་མཱན་བྷ་རད་འཆར་གཞི་བརྒྱུད་དེ་རང་ངི་སྨན་བཅོས་ཅོས། ཡང་མི་ཚེ་སོ་མ་ཞིག་གི་འགོ་འཛུགས་ཅོས། ང་ཏང་ངི་ཁྲོ་པ་དང་པོ་ར་ཇེཤ་ཀུ་མར་པར་ཏི་པ་ཏི། ཁོང་ང་སྙིང་ངི་ཟུར་མོ་ཡོད་པིན། སྐྱོད་དང་ར་ཇེཤ་ཇི་དང་ཉམ་པོ་ཞལ་ཏ་སལ་ཨིན། ར་ཇེཤ་ཇི་ན་མ་སྐར། ན་མ་སྟེ་སར། ན་མ་སྟེ། ཉེ་རང་ཟུར་མོ་ཅི་ཨིན་པིན། ཡང་ཌོག་ཊར་ཞིག་ག་སྟན་ཏེ་ཡོད་འགྲོ། ང་ཙ་པིག་ཧ་གོ་ཅུག་ཨང་། ཡུལ་ལི་ཌོག་ཊར་རི་ཅིག་མོལ་ཏེ་ཡོད་འགྲོ། ཡང་སྟིང་ནེ་གཞན་ཌོག་ཊར་ཞིག་གའང་སྟན་ཏེ་ཡོད་འགྲོ་པ། ཉེ་རང་ང་ཅི་ཅོ་ཨིན་སམ་སྟེ་ཐེ་ཚོམ་སོང་སྟེ་ཡོད་འགྲོ། ཀ་ས། ང་སྙིང་ངི་སྐལ་ལ་བྱུང་ཡང་འགྲངས་ཚིག་ག་རག་པིན་ལེ། ཡང་ངས་ཌོག་ཊར་ལ་སྟན་པིན། ཌོག་ཊར་རི་གོ་མ་ད་ཨེ་སིཌ་ཨིན་འགྲོ་ཞུ་བ་རག། ཡང་ངས་ཞག་མང་པོ་ཨེ་སིཌ་རི་སྨན་ཟོས་པིན། ཏེ་ཀ་ནེ་ཕ་རག་མ་ཆ་ཅིག་ངས་ཌོག་ཊར་ཀ་པུར་ལ་སྟན་པིན། ཁོང་ངི་འི་ནད་རྟགས་པོ་ཨེན་ཇོ་གྲ་ཕི་བརྒྱུད་དེ་གྱུས་ཅོ་ཅེས་ཨིན་ནོག་མོལ་ལ་རག། ཡང་ཁོང་ངི་ང་ཤི་རི་རམ་མ་ཐུར་ཡ་རི་ཕར་ཅོས། ངས་ཏེའི་སྟིང་ནེ་ང་ཨམ་རེཤ་ཨ་གར་ཝལ་དང་ཐུག་པིན། ཁོང་ངི་ང་ཨེ་ནོ་གྲ་ཕི་ཅོས། ཁོང་ངི་ནོ་ནོ་ལེ་ཉེ་རང་ངི་རྩ་འགགས་ཏེ་ནོག་ཞུ་བ་རག། འི་བོ་ཁར་ཆ་ཙམ་ཆ་ཅེས་ཨིན་ནོག་ཞུས་པ་སང་ཁོང་ངི་ཏང་ཀ་ནེ་ཨ་ཡུཤ་མཱན་ནི་ཀཱརྜ་ཡོད་ད་ཟེར་ཏེ་དྲིས་རག། ངས་ཞུས་པིན་ཀ་ས་ཡོད་ལེ། ཡང་ཁོང་ངི་ངའི་ཀཱརྜ་པོ་ཁྱེར་ཏེ་སྨན་བཅོས་ཏེ་ན་ཀཱརྜ་བརྒྱུད་དེ་མཛད། སར་ལེ་ཀ་ཀཱརྜ་པོ་ཉེ་རང་ངི་མཛད། ཏེ་བོ་ང་ཞ་ཙོགས་ངལ་བ་ཅན་གུན་ནི་ཕི་ཡ་མ་ཕན་ཐོགས་དུག། ཡང་ངས་ཉེ་རང་ངི་སྐུ་དྲིན་ག་ཟུག་ག་ཞུ། ར་ཇེཤ་ལེ། ཉེ་རང་ངི་ཅི་མཛད་དད། སར་ལེ། དག་ས་ངའེ་སྒེར་རི་ལས་ཤིག་ཅོའད་ལེ། ཡང་ལོ་ཙམ་ཨིན། ང་ལོ་49ཨིན་ལེ། འི་ཟུག་ལོ་ཆུང་ངུན་ལ་སྙིང་ངི་སྐལ་ལས་ཡོང་ང་ནོག་ག། འོ་ན་ལེ། ད་ཅི་ཞུ་ཨིན་ལེ། ཉེ་རང་ངི་ནང་ཚང་ངི་ཕ་མ་སུ་ཞིག་ག་སྔུན་ལ་འི་ཙོགས་ཡོངས་ས་ཅི། མ་ཡོངས་ལེ། སུ་ཞིག་གའང་མ་ཡོངས་ལེ། འི་བོ་གོ་མ་རང་ང་རང་ང་ཡོངས་ལེ། འི་ཨ་ཡུཤ་མཱན་ཀཱརྜ་པོ་རྒྱ་གར་གཞུང་ངི་ཉལ་བ་ཅན་གུན་ནི་ཕན་བདེ་འཆར་གཞི་ཞིག་ཨིན་ཁན་བོ་ཉེ་རང་ང་ཀ་ཟུག་གི་གྱུས་སོང་། སར་ལེ། འི་བོ་ད་འི་ཟུག་འཆར་གཞི་ཆེན་མོ་ཞིག་ཨིན་ནོག། ཡང་ཉལ་བ་ཅན་གུན་ནི་འི་བོའི་ཀ་ནེ་ཕན་ཐོགས་མང་པོ་ཞིག་ཐོབ་ཐུབ་སེ་ནོག། སྨན་ཁང་གུན་ནི་ནང་ང་འི་ཀཱརྜ་པོ་ནེ་ཕན་ཐོགས་ལེབ་བ་ང་ཞ་ཐོང་ལེ། ནམ་ཞིག་ཌོག་ཊར་གུན་ལ་ང་ཞའི་ལག་ག་ཀཱརྜ་པོ་ཡོད་ཞུ་ཅིག་ཁོང་ངི་ཏེ་ཟུག་ཨིན་ན་ཀཱརྜ་ནམས་ཏེ་སྐྱོད་ཡང་ཏེ་བོ་གྱུད་དེ་སྨན་བཅོས་ཅོ་ཨིན་མོལ་དུག། གལ་ཏེ་ཀཱརྜ་མེད་པིན་ན་ཌོག་ཊར་རི་འགྲོ་སོང་ཙམ་ཆ་ཅེས་ཨིན་ནོག་མོལ་དུག། ཌོག་ཊར་རི་འི་ཐོག་ག་འགྲོ་སོང་མང་པོ་ཆ་ཅེས་ཨིན་ནོག་མོལ་དུག། ཡང་ནམ་ཞིག་ངའེ་ཀཱརྜ་པོ་སྟན་ན་ཅིག་ཨིན་ན་ཀཱརྜ་པོ་སྟན་ཏེ་ཁོང་ངི་སྨན་བཅོས་ཚང་མ་ཛད། འགྲོ་སོང་ཅང་མེད་པ་སྨན་ཅིག་གང་ཉོ་མ་གོས། ཚང་མ་ཀཱརྜ་རི་ཇས་ཏེ་ཐོབ། ཏེ་ནེ་ར་ཇེཤ་ལེ། ད་ཉེ་རང་ང་ཡིད་ཚིམས་པོ་རག་ག། ཁམས་བདེ་རྒྱལ་ལ་རག་ག། རག་སར་ལེ། ཉེ་རང་ང་ཐུགས་རྗེ་ཆེ། ཉེ་རང་ངི་སྐུ་ཚེ་རིང་ཞིག་ཡང་གཞུང་སྲུལ་ལི་ནང་ང་བཞུགས་ཐུབ་ཨིན། ཡང་ངའི་ནང་ཚང་ངང་ཉེ་རང་ངི་ཀ་མ་ཐད་པོ་དུག། ར་ཇེཤ་ལེ། ཉེ་རང་ངི་ང་གཞུང་སྲུལ་ལི་ནང་ང་ལུས་ཤིག་ཟེར་ཏེ་ཡིད་སྨོན་མ་ཛད། ང་ནིང་དེ་རིང་ངང་གཞུང་སྲུལ་ལི་ནང་ང་མན། ཡང་མ་འོངས་པ་ནའང་གཞུང་སྲུལ་ལི་ནང་ང་ཆ་ཅེས་སི་འདོད་པ་མན། ང་ཞབས་ཏོག་སི་ཕིའ་དུག་ཨིན་རག། ངའི་ཕིའ་འི་གོ་ས་སྲིད་བློན་ཙོགས་ཚང་མ་ཞབས་ཏོག་གི་ཕིའ་ཨིན་ནོག། མ་གཏོགས་གཞུང་སྲུལ་ལི་ཕིའ་མན། ང་ཏང་གུན་ལ་ཞབས་ཏོག་པ་ཏ་གོས་ས་ནོག་ལེ། ཡང་ཅི་གོས་ཨིན་ལེ། འོ་ན་ཨིན་ནའང་ར་ཇེཤ་ཉེ་རང་ངི་ངའི་ཕིའ་ལས་ཤིག་ཅོས་ཅོ་ཨིན་ན། ཀ་ས་ཅོ་ཨིན་ལེ་སར། མང་པོ་ཞིག་ག་གྱུས་ཡོང་ང་མ་ནོག། ཡང་ཉེ་རང་ངི་ལས་འགན་ཞིག་ཁུར་ཏེ་ཙམ་ཞིག་ཉལ་བ་ཅན་ཡོད། ཏེ་གུན་ལ་ཉེ་རང་ང་རོགས་དང་ཕན་ཐོགས་ལེབ་ཁན་གུན་ཧ་གོ་ཅུག་སྟེ་ཤད་ད་ཛད། ཞུ་ཨིན་སར་ལེ། ཁོང་གུན་ལའང་ཏེ་ན་ཙོགས་ཀཱརྜ་ཅོ་ཅུག། ཅི་ཕིའ་ཞུ་ན་ནང་ཚང་ཞིག་གི་ནང་ང་སུའ་ནམ་ཅི་སྐལ་ལ་ཞིག་ཡོང་ཨིན། ཡང་ཏེ་ཏུས་ཉལ་བ་ཅན་ཞིག་སྨན་ནི་ཇས་ཏེ་སྐལ་ལ་ཡོང་ན་ཏེ་བོ་རྒྱལ་ལ་ཞིག་མ་ནོག། ཉེ་ཞ་གུན་ནི་པེ་ནེ་ཇས་ཏེ་སྨན་མ་ཉོ་བ་ཟུ་མོའི་སྨན་བཅོས་མ་ཅོ་བ་ཞུགས་ན་ཏེ་བོའང་ཚེར་ཀའི་སྤེ་ར་ཞིག་ཨིན་ནོག། ཀ་ཟུག་གི་ཉེ་རང་ངི་ཟུ་མོའི་ཇས་ཏེ་ཞག་མང་པོ་ལས་མ་ཅོ་བ་ཞུགས་གོས་ཏེ་མེད་འགྲོ། ང་ད་གོམ་པ་10འང་གྲུལ་ཐུབ་པ་མེད་པིན། ཡང་མི་ཚེ་ཕུད་དང་ང་དཀགས་པོ་སོང་ལེ། ད་ར་ཇེཤ་ལེ། ཉེ་རང་ངི་རོགས་པ་རྒྱལ་ལ་ཞིག་གྱུར་ཏེ་ཉལ་བ་ཅན་གུན་ལ་ཨ་ཡུཤ་མཱན་བྷ་རད་དི་འཆར་གཞིའི་སྐོར་ལ་ཧ་གོ་ཅུག་ག་ཛད། ང་མ་ཐད་པོ་རག། དེ་རིང་ར་ཇེཤ་ཅིག་ཅིག་ཁྲིག་སོང་སྟེ་ཨིན་ནོག། ཡང་ད་ར་ཇེཤ་སི་ཞན་ཡང་མི་སྟོང་ཕྲག་མང་པོའ་ནད་རྒྱལ་ཅུག་ཉན་ཅེས་ཨིན་ནོག། འི་ཨ་ཡུཤ་མཱན་བྷ་རད་འཆར་གཞི་བོ་ཉལ་བ་ཅན་གུན་ནི་ཕིའ་ཨིན་ནོག། བར་ཚོད་དང་སྤྱི་ཡོངས་སི་ནང་མི་གུན་ནི་ཕིའ་ཨིན་ནོག། སྐྱོད་པ་སང་ད་ཉེ་རང་ངི་འི་སྤེ་ར་བོ་ནང་ནང་ང་ལེབ་ཅུག་ཨིན། ལེབ་ཅུག་ཨིན་སར་ལེ། ང་ད་སྨན་ཁང་ང་ཞག་གསུམ་ལུས་ལེ། སྡིག་པ་རིག་མི་མང་པོ་ཡོང་དུག། ཐུན་རྐྱེན་གུན་ཞུས་པིན། ཡང་ཀཱརྜ་ཡོད་ན་སྨན་བཅོས་ཆོན་ལ་ཅོ་ནོག་ཞུས་པིན། ར་ཇེཤ་ལེ། ཉེ་རང་རང་ངི་ཁམས་བདེ་ནང་རྟགས་ཛད། རང་ངི་ཟུགས་པོ་དང་ཕྲུ་གུ་གུན་ནི་སྐོར་ལ་ཐུགས་བསམ་སལ། ཡང་ཡར་རྒྱས་མང་པོ་ཛད། ཉེ་རང་རང་ང་ཡིད་སྨོན་མང་པོ་ཞུའད། ཁྲོ་པ་གུན། ང་ཏང་ངི་ར་ཇེཤ་སི་ཞལ་ཏ་གུན་སན་ཏེ་ཨིན་པིན། ད་ང་ཏང་ཉམ་པོ་སུག་དེ་བི་འབྲེལ་ཛད་དེ་ཨིན་ནོག། པུགས་མེ་ཟུ་མེ་ཇས་ཏེ་ཁོང་ང་འོ་བརྒྱལ་མང་པོ་ཐོང་སྟེ་ཨིན་ནོག། སྐྱོད་དང་ང་ཏང་གུན་ནི་གོ་མ་སུག་དེ་བི་སྡུག་བསྔལ་བྱུང་ཁན་དང་སྟིང་ནེ་སྐྱིད་པོ་ཡོང་ཁན་གུན་ནི་སྐོར་གུན་གྱུས་ཅོ་ཨིན། སུག་དེ་བི་ཇི་ན་མ་སྟེ། ཉེ་རང་ཀ་ནེ་མོལ་ཏེ་ཨིན། ད་ནད་པ་ར་ནེ་ཞུས་ཏེ་ཨིན་ལེ། འི་བོ་ཀ་ནེ་ཨིན་ནོག། མ་ཐུ་རའི་ནང་ང་ལེ། མ་ཐུ་ར་ནེ་ཨིན་ན། ད་ཉེ་རང་ང་ན་མ་སྟེ་ཞུ་ཨིན། ཡང་ཉམ་པོ་ཤོབ་ཤུ་བང་ཞུ་ཨིན། འོ་ན་ར་དེ་ར་དེ། ང་ཞ་ཚོར་ཅེས་ལ་ཉེ་རང་ང་འོ་བརྒྱལ་སྐྱོད་དོག་ལོ། ཡང་ཨོ་པ་རེ་ཤན་ནང་ཛད་དོག་ལོ། འི་སྐོར་ལ་ཙ་པིག་མོལ་ལ་ཛད་དང་། ཀ་ས་ལེ། ངའི་ཨ་པིག་མོ་སྐྱོན་ལེབ་ཏེ་ཡོད་པིན་ལེ། ཡང་ཨོ་པ་རེ་ཤན་ནང་སོང་ལེ། པྲ་ཡག་ཧོས་པི་ཊལ་ལ། སུག་དེ་བི་ལེ། ཉེ་རང་ང་ལོ་ཙམ་ཨིན་ལེ། ལོ་40ཨིན་ལེ། ལོ་40། ཡང་མིང་བོ་སུག་དེ་བི། ཡང་སུག་དེ་བི་ཡ་ཟུ་མོ་ཡོངས་ཏེ་ནོག། ཟུ་མོ་ད་ང་ལོ་15 16ཞིག་ནེ་ཕར་ལ་ཚོར་ར་རག་པིན། ཨོ་ཧོ། འི་ཟུག་ཆུང་ལ་པིག་མོ་ཟུ་མོ་ཡོངས་ཏེ། འོ་ན་ལེ། ལོ་16ནེ་40ཚག་པའི་རིང་ལ་ཉེ་རང་ངི་པིག་མོ་སྨན་དཔྱད་མ་ཅོ་འ་དུགས་ཏེ། མ་ཅོས་ལེ། ཟུག་གཟེར་ཅག་ཅེས་སི་སྨན་ཟེན་དུགས། ཡང་ཌོག་ཊར་ཆ་ངན་ཆུང་ངུན་གུན་ནེ་སྨན་ཤུ་འབྲི་ཏངས། ཡང་ཀི་ལོ་མི་ཊར་1ནེ་2འགྲུལ་ལ་ཅིག་པིག་མོ་དུགས་ལེ། ཏེ་ནེ་སུག་དེ་བི་ཇི་ཨོ་པ་རེ་ཤན་ནི་སམ་པ་ཀ་ཟུག་ག་ཡོངས། ཏེ་ཕིའ་པེ་ནེ་ཏར་ཌིག་ཅི་ཅོས་པིན། ཏེ་ཨ་ཡུཤ་མཱན་ཀཱརྜ་གྱུད་དེ་སྨན་བཅོས་ཅོས་པིན། ཏེ་ནེ་ཉེ་རང་ང་ཨ་ཡུཤ་མཱན་ཀཱརྜ་ཐོབ་བ། ཐོབ་ལེ། ཨ་ཡུཤ་མཱན་ཀཱརྜ་ནེ་ངལ་བ་ཅན་གུན་ལ་རིན་མེད་པ་སྨན་བཅོས་ཐོབ་བ་ནོག། ཏེ་བོ་གྱུས་ཡོད་པིན་ན། ལོབ་གྲྭ་མི་ཊིང་ཞིག་གྲུལ་དུག་པིན་ལེ། ཏེ་ནང་ང་ངའེ་སྨན་པ་གྱུས་སོང་། ཀཱརྜ་གྱུད་དེ་སྨན་བཅོས་ཅོས་ཏེ་ཨིན་ལེ། ཡང་སྨན་བཅོས་དང་གྱལ་ལ་སོང་ལེ། ཌོག་ཊར་རི་ཀཱརྜ་མེད་པིན་ན་རིན་ཙམ་ཞིག་ཕོག་ག་ནོག་མོལ་ལ་རག། འབུམ་གཉིས་དང་ཕེད། འབུམ་གསུམ་ལོ་དྲུག་བདུན་ནེ་ཕར་ལ་སྐལ་ལ་ཡོད་པིན། ཧེ་བྷག་ཝཱན་ཟེར་རིན་དུག་གད་པིན་ལེ། ལོ་དྲུག་བདུན་ནེ་ཕར་ལ། འོ་ན་ལེ། འོ་ཧོ། ཏེ་ནེ་དག་ས་སྔོན་ནི་སང་པུག་མོ་གྱལ་ལ་སོང་ང་། དུག་ཅེས་ལངས་ཤེས་ཁོ་རང་མ་ཡན་ལེ། དག་ས་ང་མང་པོ་གྲུལ་ལད་ལེ། ཐབ་ཚང་ངི་ལས་ཀོ་ནང་ཅོད། ཕྲུ་གུ་གུན་ལའང་དོན་ཐང་ཅོད། ཏེ་ནེ་ཨ་ཡུཤ་མཱན་བྷ་ར་ཏི་བཞག་སྟེ་ཉེ་རང་ངི་མི་ཚེ་རིང་ཅུགས་ཏེ་ཨིན་ནོག། ཐུགས་རྗེ་ཆེ་ལེ། ཉེ་རང་ངི་འི་འཆར་གཞི་བཞག་སྟེ་ངའེ་ཟུ་མོ་གྱལ་ལེ། རང་ངི་རྐང་པའེ་ཀ་ལངས་ཐུབ། ད་ཕྲུ་གུ་གུན་ནང་ཐད་པོ་ཡོད་འགྲོ། འོ་ན་ལེ། ཕྲུ་གུ་གུན་ལ་བར་དོ་ཡོད་པིན། ཨ་མ་ཞིག་ག་བར་དོ་ཡོད་ན་ཕྲུ་གུ་གུན་ལ་ཚེར་ཀ་ཡོང་ཅེས་པོ་རང་བཞིན་ཨིན་ནོག་ལེ། ང་ཏང་ངི་མི་ཚེ་ནང་ང་ཁམས་བདེ་ཚང་མའེ་སང་རྩ་ཅན་ཨིན་ནོག། མི་ཚང་མ་མི་ཚེ་བཟང་པོ་ཞིག་ཡོང་ཅུག་ཅེས་པོ་འི་འཆར་གཞིའི་དམིགས་ཡུལ་ཨིན་ནོག། སུག་དེ་བི་ལེ་ཉེ་རང་ང་ངའེ་ཨིད་སྨོན་བཟང་པོ་ཞུའད། ཡང་ལན་ཅིག་ཤུབ་ཤུབ། རཱ་དེ་རཱ་དེ། ན་མ་སྟེ། ངའེ་གཅེས་པའེ་ཡུལ་མི་གུན། ཁྱོག་ཐོང་མང་པོ་ཡོད་ཁན་ནི་ཡུལ་ལི་དོན་ཚན་གསུམ་ཁག་ཅན་ཨིན་ནོག། ཏེ་ན་བོ་གཞོན་ནུ་གུན་ནི་ངོ་རྟགས་གྱུར་ར་ནོག། དོན་ཚན་དང་པོ་ཨའི་ཌི་ཡས་དང་ཨི་ནོ་ཝེ་ཤན། གཉིས་པ་གདོང་ལེན་ཅོ་ཅེས་སི་འདོད་པ། གསུམ་པ་ཀེན་ཌུ་སི་པི་རིཊ་ཡང་ན་ཅི་ལས་ཤིག་གང་ཅོ་ཅེས་སི་འདོད་པ། གནས་ལུགས་ཀ་ཟུག་ཞིག་ཡོད་ནའང་ནམ་ཞིག་འི་དོན་ཚན་གསུམ་ཀོ་འཛོམས་མ་ཅིག་གྲུབ་འབྲས་གྱལ་ལ་ཐོབ་བ་ནོག། མདང་དེ་རིང་ང་ང་ཏང་ངི་དུས་རྒྱུན་ཚོར་རིན་ཨིན་ནོག། སྟརཊ་ཨཔ། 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 བདེན་པའེ་ཨིན་ནོག། དེ་རིང་སྟརཊ་ཨཔ་བི་དུས་ཨིན་ནོག། འི་ཐོག་ག་དེ་རིང་རྒྱ་གར་འཛམ་གླིང་ངི་ནང་ང་སྔོན་ལ་གྲུལ་ཨིན་ནོག། དེ་རིང་སྟརཊ་ཨཔ་བ་ཡོང་སྒོ་གྱལ་ལ་ཐོབ་ཨིན་ནོག། འི་བོ་དེ་རིང་ཤུགས་ཅན་དང་ཉམ་པོ་གྱེན་ལ་བིང་ཨིན་ནོག། ཏེ་མ་ཚད་སྒམ་ཡུལ་གུན་ནི་ནང་ངང་སྟརཊ་ཨཔ་ལེབ་ཏེ་ཨིན་ནོག། མདང་དེ་རིང་ང་ཡུ་ནི་ཀོརན་ནི་ཚིགས་པོ་མིང་ཅན་གྱུར་ཨིན་ནོག། ཉེ་ཞ་ཚང་མས་འི་སྐོར་ལ་གསན་ཏེ་ཡོད་འགྲོ། ཡུ་ནི་ཀོརན་ཏེ་ཟུག་སྟརཊ་ཨཔ་ཅིག་ཨིན་ནོག། ཀ་བོ་ཝེ་ལུ་ཨེ་ཤན་ཌོ་ལར་བི་ལི་ཡན་1་ཨིན་ནོག། ཡང་ན་ཕལ་ཆེར་ས་ཡ་7000་ནི་སང་མང་ང་ཨིན་ནོག། ཁྲོ་པ་གུན་2015་ཚག་པ་ཡུལ་ལི་ནང་ང་ཡུ་ནི་ཀོརན་90་ཞིག་ཡོད་པིན། ཉེ་ཞ་གུན་ལ་འི་བོ་ཚོར་ཏེ་ཐད་པོ་ཡོང་ངིན། དེ་རིང་རྒྱ་གར་རི་འཛམ་གླིང་གང་པོའི་ནང་ང་ཤུགས་ཅན་མཛད་དེ་ཨིན་ནོག། རི་པོརཊ་ཅིག་ནང་བཞིན་ད་ལོ་རང་འགྱུར་བ་ཆེན་མོ་ཁྱོངས་ཏེ་ཨིན་ནོག། ཟླ་བ་10འི་ནང་ང་རྒྱ་གར་རི་ནང་ང་ཞག་10འི་ནང་ང་ཡུ་ནི་ཀོརན་རེ་གྲུབ་སྟེ་ཨིན་ནོག། མིང་ཅན་ཏེ་ཕིའ་ཨིན་ནོག། འི་བོ་ན་གཞོན་གུན་ནི་ཀོ་རོ་ནའི་རིང་ལ་ཅོས་ཏེ་ཨིན་ནོག། དེ་རིང་རྒྱ་གར་རི་ནང་ང་ཡུ་ནི་ཀོརན་70འི་སང་མང་ང་ཡོད་དེ་ཨིན་ནོག། ཡང་ན་སྟརཊ་ཨཔ་70་ལྷག་ཙམ་ཏེ་ཟུག་ཨིན་ནོག། ཀ་གུན་ནི་ཝེ་ལུ་ཨེ་ཤན་བི་ལི་ཡན་1འི་སང་ཐལ་ཏེ་ཨིན་ནོག། ཁྲོ་པ་གུན་སྟརཊ་ཨཔ་ཁྲངས་པོ་ལུས་ཤེས་ནེ་དེ་རིང་ཚང་མའི་ནང་བ་ཕྱོགས་ལ་ཡོད་དེ་ཨིན་ནོག། ཕལ་ཆེར་ལོ་ཁ་ཅིག་གི་སྔོན་ལ་འི་སྐོར་ལ་བསམ་པའང་མ་ཡོང་ང་ཨིན་ནོག། ཁྲོ་པ་གུན་སྟརཊ་ཨཔ་གྱུད་དེ་རྒྱ་གར་རི་གཞོན་ནུ་གུན་ནི་གློ་བལ་པྲོབ་ལེམས་གུན་སེལ་ཅེས་སི་ཐོག་ག་ཞབས་ཏོག་ཞུ་ཨིན་ནོག། དེ་རིང་ང་ཏང་ངི་གཞོན་ནུ་མ་ཡུར་པ་ཊེལ་ན་ཉམ་པོ་ཞལ་ལྟ་མཛད་དིན། ཁོང་ངི་རང་ངི་མཛའ་བོ་གུན་དང་ཉམ་པོ་པོ་ལུ་ཤན་ནི་པྲོབ་ལེམས་སེལ་ཐབས་སི་བརྩོན་འགྲུས་མཛད་དེ་ཨིན་པིན། མ་ཡུར་ཇི་ན་མ་སྟེ། ན་མ་སྟེ་སར་ཇི། མ་ཡུར་ལེ། ཉེ་རང་ཁམས་བཟང་ཨིན་ན། ཁམས་བཟང་སར་ལེ། ཉེ་རང་ཁམས་བཟང་ཨིན་ན་ལེ། ང་མ་ཐད་པོ་སོང་། དེ་རིང་ཉེ་རང་ངི་སྟརཊ་ཨཔ་བི་འཇིག་རྟེན་ནི་ནང་ང་ཨིན་ནོག། ཅི་མོལ་ཨིན། འོ་ན་ལེ། ཡང་ཝེསྚ་ཊི་ནང་ནེ་བེསྚ་ཊའང་མཛད་ད་རག། འོ་ན་ལེ། ཨིན་ཝའི་རོན་མེནྚ་ཊི་ནང་ཅོ་ཨིན་ཅིག་ཨིན། ཙ་པིག་ཉེ་རང་རང་ངི་སྐོར་ལ་མོལ་ལང་། ཉེ་རང་ངི་ཕྱག་ལས་སི་སྐོར་ལ་མོལ། ཡང་འི་ལས་མཛད་ཅེས་སི་བསམ་བློ་ཀ་ཟུག་ག་ཡོངས། སར། སྟརཊ་ཨཔ་ཨིན་ཌི་ཡའི་ནང་ལོགས་ག་ ནི་ཏི་ཨ་ཡོག་ནེ་ཨ་ཊལ་ནིའུ་ཨིན་ཌི་ཡ་ཅེ་ལེནཇ་ཀ་བོ་ཨིན་ཏེ་ཀ་ནེ་ང་ཞ་གྲཱནྜ་ཐོབ། ཡང་ཏེ་གྲཱནྜ་ཏེ་བེ་སིས་སི་ཀ་ང་ཞ་ཚང་མེ་དག་ས་ཕེག་ཊྲི་གོ་ཟུག་ཅོས་པིན། ཀ་རུ་ང་ཞའི་ཨེར་ཕིལ་ཊར་རི་མེ་ནུ་ཕེག་ཅ་རིང་ཅོ་ཐུབ་ཨིན། ནམ་ཨི་ཊེག་ནོ་ལོ་ཇི་ཀ་བོ་ཉེ་རང་ངི་ཅོས་ཏེ་པེ་ཊན་གུན་ཅོ་ཚར་ར། ཀ་ས་ལེ་པེ་ཊན་ཅོ་ཚར། ཨིན་ན་ལོའི་ནང་ང་ང་ཞ་པེ་ཊན་གྲཱནྜ་སོངས་ཏེ་ལེབ། ཡང་ཅི་ཅོ་ཅེས་སི་པ་ལན་ཨིན། ད་ཀ་ཟུག་ཞིག་ག་ཅོ་ཨད། ཀ་བོ་བཱས་སི་རི་མོཊ་ཡོངས་ཏེ་སྤེ་ར་ཚང་མའི་ཕི་ཡ་ལོགས་ཏེ་ཡོངས་ཏེ་ཡོད་དོ། ཏེ་སྟིང་ངི་ཕི་ཡ་ཅི་བསམ་བློ་བཏངས་ཏེ་ཡོད། ཏེ་ནེ་རྒྱ་གར་གཞུང་ངི་ཕྱོགས་ནེ་གྲཱནྜ་ཙམ་ཐོབ་ཉེ་ཞ། འབུམ་ 90། འབུམ་ 90། ཀ་ས། ཡང་ཏེ་ཀ་ནེ་ཉེ་རང་ངི་བསམ་པ་གྲུབ་བ། ཉེ་ཞ་ཛ་གོ་ཙམ་ལོགས་ཏེ་ཅོ་ཨིན་ཡོད་ཨི་ཚང་མ། ཀ་ས། དག་ས་གོ་ཟུག་སོང་པྲོ་སེས་སི་ནང་ཡོད། ང་ཞ་བཞི་ཡོད་ཚར་ལེ། ཡང་བཞི་ཀོ་སྔོན་ལ་ཉམ་པོ་སིལ་ལད་པིན་ན། ཡང་ཏེ་ཀ་ནེ་ཉེ་རང་ང་བསམ་བློ་ཅིག་གྱེན་ལ་བིང་ཅེས་ཡོངས་ས། ཀ་ས། ཀ་ས། ང་ཞ་ཀོ་ལེཇ་ལ་ཡོད་པིན། ཡང་ཀོ་ལེཇ་སི་ནང་ང་ང་ཞ་གཞོན་ནུ་གུན་ནེ་ཨི་ཚང་མ་བསམ་པ་བཏངས་པིན། ཡང་ང་ཨི་ཨའི་ཌི་ཡ་ཡོད་པིན། ངས་ང་རང་ངི་མོ་ཊོར་སའི་ཀལ་ཨེཊ་ལིསྚ་པོ་ལུ་ཤན་ཉུང་ཅོ་ཨིན། ཡང་མའི་ལེཇ་རྒྱས་ཨིན། ཨོ། པོ་ལུ་ཤན་ཉུང་ཅོ་ན་མའི་ལེཇ་མང་ང་སོང་སྟེ་ཨེ་ཝ་རེཇ་འགྲོ་སོང་ཙམ་ཞིག་ཁྲིད་ཐུབ་དུག། མོ་ཊོར་སའི་ཀལ་ལི་ཀ་ང་ཞའི་ཊེསྚ་ཅོས་པིན། ཨི་བོ་མའི་ལེཇ་དུག། ཀི་ལོ་མི་ཊར་ 25 རྒྱབ་ནེ་ལི་ཊར་ 1། ཀ་བོ་ང་ཞ་གུན་གྱུད་དེ་ལི་ཊར་ 1 གི་རྒྱབ་ནེ་ཀི་ལོ་མི་ཊར་ 39 ཅོས་པ་སང་ན་ཧ་ལམ་ཧ་ལམ་ཀི་ལོ་མི་ཊར་ 14 ཕན་ཐོགས་སོང་། ཡང་ཏེ་ནང་ནེ་བརྒྱ་ཐོག་ནེ་ 40 ཀར་བོན་ཨི་མི་ཤན་ཉུང་ངུན་སོང་། ཡང་ནམ་བ་སིས་གུན་ནི་ཀ་ཅོ་ཅིག་རི་ཇི་ནལ་ཊྲན་སི་པོརྚ་ཀོར་པོ་རེ་ཤན་ནེ་ཏེ་ཀ་ཕིའུལ་ཨེ་ཕི་ཤན་སི་ཨིན་ཀྲིས་བརྒྱ་ཐོག་ནེ་ 10 སོང་། ཡང་ཏེ་ནང་ནེ་བརྒྱ་ཐོག་ནེ་ 30 སོང་ང་ 40 ཨི་མི་ཤན་ཉུང་ངུན་སོང་སྟེ་ཨིན་ནོག། མ་ཡུར་བའི་མ་རྒྱལ་ལ་ཚོར། ཉེ་རང་དང་ཉམ་པོ་སྤེ་ར་བཏངས་ཏེ་ཡང་ཉེ་རང་ངི་གྲོགས་པོ་གུན་ལའང་ངའི་ཕྱོགས་ནེ་བཀྲ་ཤིས་བདེ་ལེགས་མོལ། ཀོ་ལེཇ་ལའིབ་བི་ནང་ང་རང་ངི་སྐལ་ལ་ཡོད་ཁན་ནེ་སེལ་ཐབས་སང་རང་ངི་རྒྱུས་ཅོས་ཏེ་ཡང་ནམ་ཏེ་ཐབས་སི་ནང་ནེ་ཀ་ལམ་བོ་ལྡམས་ཏེ་བོའི་ཁོར་ཡུག་གང་སྐལ་ལས་པོ་ཨེ་ཌྲེས་ཅོ་ཅེས་སི་ཕི་ཡ་ཉེ་ཞའི་ལས་འགན་ཁུར། ཡང་ཨི་བོ་ང་ཏང་ངི་གཞོན་ནུ་གུན་ནི་ཁྱད་ཆོས་ཨིན་ནོག། སྐལ་ལས་ཙམ་ཞིག་ཆེན་མོ་ཡོང་ནའང་ལམ་བཙལ་ཏེ་ཁྱེར་དུག། ངའི་ཕྱོགས་ནེ་ཉེ་རང་ང་ཨིད་སྨོན་བཟང་པོ་མ་མང་པོ་ཐུགས་རྗེ་ཆེ། པ་ཊེལ། གྲོགས་པོ་གུན། ལོ་ཁ་ཅིག་གི་སྔོན་ལ་སུ་ཞིག་ག་བིས་ནེས་ཅོ་ཡ་ཐད་ད་རག་ཟེར་ན་ཡང་ཀམ་པ་ནི་སོ་མ་ཞིག་ཅོ་ཨིན་རག་ག་ཟེར་ན་ཏེ་ཟ་ནེ་ནང་ཚང་སི་ནང་ང་རྒན་པ་དང་ཁྱིམ་མི་གུན་ནི་ལན་ཡོང་ངད་པིན། ཁྱེ་རང་ལས་ཅི་ཡ་ཅོ་མེད། ལས་ཅོ་སང་ཡང་ལས་སི་ནང་ང་སེ་ཀུ་རི་ཊི་ཡོང་ང་ནོག། སེལ་རི་ཡོང་ང་ནོག། སེམས་སྡོམ་མ་ཡི་ཉུང་ངུན་ཡོང་ང་ནོག། ཨིན་ནའང་དེ་རིང་སུ་ཞིག་ག་རང་ངི་ཀམ་པ་ནི་གོ་ཟུག་ཅོ་ཡ་ཐད་ད་ན་ཏེ་ཁོའི་མཐའ་སྐོར་ལ་ཡོང་ཁན་གུན་ནང་ཐད་པོ་ཆ་རུག། ཡང་ཨིན་ནའང་ཁོང་ངི་རོགས་སང་ཅོ་དུག། གྲོགས་པོ་གུན། རྒྱ་གར་རི་གྲོཐ་སི་ཊོ་རི་ཊར་ནིང་པོའིནྚ་ཨིན་ནོག། ཀ་རུ་ཨ་ཉེ་ཞ་ཚང་མ་ཇོབ་སི་ཀར་གྱུར་ཅེས་སི་རྨི་ལམ་ལྟ་མ་ནོག། མ་ཚད་ཇོབ་ཀྲི་ཨེ་ཊར་རང་གྱུར་ཨིན་ནོག། ཨི་བོ་འཛམ་གླིང་སྤྱིའི་ཟླ་ནི་ཀ་རྒྱ་གར་རི་གྲོགས་པོ་གུན་མང་ང་སྟན་པོ་ཆེན། ཉེར་གཅེས་པའི་གྲོགས་པོ་གུན། དེ་རིང་མན་ཀི་བཱད་ང་ཏང་ངི་ཨམ་རིད་མ་ཧོ་ཙབ་བི་སྤེ་ར་ཏངས། ཨམ་རིད་དུས་སྐབས་སི་ནང་ང་ཀ་ཟུག་ག་ང་ཏང་ང་ཁྲོམ་མི་གུན་ནི་ཁ་སྤེ་སོ་མ་སོ་མ་གྲུབ་ཅུག་ག་རག། ཨི་བི་གྲོས་བསྡུར་ཅོས། ཡང་ཉམ་པོ་ཨ་ཌི་སེམ་བར་རི་ཟླ་བའི་ནང་ང་དམག་མི་སྤར་སལ་དང་འབྲེལ་ཏེ་དུས་སྟོན་གུན་ནི་ནང་འཕྲོ་མཐུད། ཌི་སེམ་བར་རི་ཟླ་བའི་ནང་ང་ཡང་ཞག་ཆེན་མོ་ཞིག་ང་ཏང་ངི་དུན་ལ་ཡོང་ང་ནོག། ཀ་བོའི་ཀ་ནེ་ང་ཏང་ངི་སྤོབས་པ་ལེན་ན་ནོག། ཨི་ཞག་པོ་ཨིན་ནོག། ཌི་སེམ་བར་རི་ཚེས་ 6 བཱ་བཱ་སཱ་ཧེབ་ཨམ་བེད་ཀར་རི་གྲོངས་ཞག། བཱ་བཱ་སཱ་ཧེབ་བི་རང་ངི་སྐུ་ཚེ་གང་པོ་རྒྱལ་ཁབ་བི་སྤྱི་ཚོགས་སི་ཕི་ཡ་ཏང་ང་མཛད་དེ་ཨིན་པིན། ང་ཏང་ཁྲོམ་མི་གུན་ཨི་བོ་ང་ཏང་ངི་རྩ་ཁྲིམས་སི་རིན་ཐང་ང་ཏང་ངི་ཁྲོམ་མི་ཚང་མའི་རང་རང་ངི་ལས་འགན་ནི་རེ་འདོད་བོར་ར་ནོག། ཏེ་ནེ་སྐྱོད་དང་ང་ཏང་ངི་ཁས་ལེན་ཅོ་ཨིན། ཨམ་རིད་མ་ཧོ་ཙབ་བི་ནང་ང་ང་ཏང་ངི་ལས་འགན་གུན་འདྲ་འདྲ་ཅོ་ཅེས་དྲང་པོའི་ཐོག་ནེ་ཅོ་ཅེས་སི་བརྩོན་འགྲུས་ཅོ་ཨིན། ཨིན་ན་བོ་བཱ་བཱ་སཱ་ཧེབ་བི་ཕི་ཡ་ང་ཏང་ངི་དད་གུས་ཨིན་ནོག། གྲོགས་པོ་གུན། ད་ང་ཏང་ཌི་སེམ་བར་རི་ཟླ་བའི་ནང་ང་ལེབ་ཅེས་ཨིན་ནོག། རང་བཞིན་ཨིན་ནོག། སྟིང་མ་མན་ཀི་བཱད་ 2021 གི་ཨིན་ན་ལོའི་སྟིང་མཇུག་གི་མན་ཀི་བཱད་གྱུར་ཅེས་ཨིན་ནོག། 2022 སི་ནང་ང་ཡང་སྐྱར་ལས་སིར་གོ་ཟུག་ཅོ་ཨིན། ཡང་ཉེ་ཞའི་ཀ་ནེ་སྤ་སྤེ་རེ་བ་བོར་རད། ཉེ་རང་ངི་ད་ལོ་བ་ཀ་ཟུག་གི་དན་སྐྱལ་ཞུ་ཡད། ལོ་སོ་མའི་ནང་ང་ཅི་ཅོ་ཅེས་ཨིན། ཨི་བོ་ཀར་མེད་ཤད་ད་མཛད། ཡང་ཨི་བོ་འུར་ཅེ་ད་མ་མཛད། ཀོ་རོ་ན་ད་རུང་ཡོད་དེ་ཨིན་ནོག། ཤང་མཛད་དེ་བཞུགས་ཤེས་པོ་ང་ཏང་ཚང་མའི་ལས་འགན་ཨིན་ནོག། མ་མང་པོ་ཐུགས་རྗེ་ཆེ།